Alright, hello folks. Today we at the Boon Kathin at Wat Lao Velavanaram of Ontario, Canada. So they have a special service today for Boon Kathin. So I'm gonna do a little bit of video just to show you guys around. And it seems to be a good weather. Gonna be a good weather today. Nice and sunny so far. A little bit chilly, but it's sunny, no rain. So we're gonna go and take a look inside. And when they start the ceremony, I'm gonna do some video and show you folks how we do our Boon Kathin over here at the big temple. It's the biggest temple in Ontario, Lao temple in Ontario. ທ່ານຂໍໃຫ້ນັ່ງເປັນລະບຽບຮຽບຮ້ອຍ ແລະ ຕັ້ງອົກຕັ້ງໃຈ ຕັ້ງສະຕິສະຫງົບຈິດ ໃຫ້ລະວັງການປະພຶດທຸກສິ່ງທຸກຢ່າງໃນເວລາເຮົາທຳພິທີ ນັ້ນເປັນກັບເວລາຄູບາ ເວລາອັນນ່າ ເພິ່ນແທນບ້ານໃຫ້ຄູບາຈັ່ງຊີ້ ເຮົາກໍຕັ້ງອົກຕັ້ງໃຈ ເພິ່ນເວລາເພິ່ນແທນບ້ານແລ້ວ ຕັ້ງອົກຕັ້ງໃຈຮັບເອົາຂອງເພິ່ນ ແລ້ວກໍຂໍໃຫ້ຄູບາອາຈານນັ້ນບັງຄັບວ່າ ເວົ້າງ່າຍໆວ່າ ຍົກຕົວຢ່າງວ່າ ເອົ້າ ຍັງອັນນີ້ບໍ່ທັນເຄນບ້ານ ຍັງບໍ່ທັນແລ້ວຊີ້ ສົມມຸດວ່າ ແລ້ວບາດນີ້ຄູບາເພິ່ນລະບັງຄັບວ່າ ເອົ້າ Saṅghānaṃ dukkharogabhayaṃ vivañjaye, sabbadukkha sabbasoka sabbaroga sabbabhaya ສັບພະໂຄດ ສັບພະໂທດທົ່ວໄພ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການຄືນ ສັບພະເຄາະການແດດ ຮ້ອນເດືອນປີ ບໍ່ດີເຂົ້າມາ ບໍ່ຮ້າຍອອກໄປ ທຸລັງດັບໄປ ສະເໜີຈັງໄລ ວິວັດຊະນິ ສັບພະທານັງ ສັບພະລາພາ ພະວັນຕຸເມ ລັກຂັນຕຸ ສຸລັກຂັນຕຸ ອະຄະເນ ຣັດສະມິງ ພະພຸດທະຄຸນັງ ອະຄະເນ ຣັດສະມິງ ພະທຳເມຕັງ ອະຄະເນ ຣັດສະມິງ ພະສັງຄານັງ ທຸກຂະໂລກະພະຍັງ ວິວັດຊະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະຕົວນອກ ສັບພະເຄາະຕົວໃນ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການເດີນ ສັບພະເຄາະການແດດ ຮ້ອນເດືອນປີ ບໍ່ດີເຂົ້າມາ ບໍ່ຮ້າຍອອກໄປ ທຸລັງດັບໄປ ສະເໜີຈັງໄລ ວິວັດຊະເຍ ສັບພະທານັງ ສັບພະລາພັງ ພະວັນຕຸເມ ລັກຂັນຕຸ ສຸລັກຂັນຕຸ ຣັດສະມິງ ພະທຳເມຕັງ ໂອລະດີ ຣັດສະມິງ ພະສັງຄານັງ ທຸກຂະໂລກະພະຍັງ ວິວັດຊະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະຕົວນອກ ສັບພະເຄາະຕົວໃນ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການຄືນ ສັບພະເຄາະການແດດ ຮ້ອນເດືອນປີ ບໍ່ດີເຂົ້າມາ ບໍ່ຮ້າຍອອກໄປ ທຸລັງດັບໄປ ສະເໜີຈັງໄລ ວິວັດຊະເຍ ສັບພະທານັງ ສັບພະລາພັງ ພະວັນຕຸ ລັກຂັນຕຸ ສຸລັກຂັນຕຸ ປັດຊິມາຣັດສະມິງ ພະພຸດທະຄຸນັງ ປັດຊິມາຣັດສະມິງ ພະທຳເມຕັງ ປັດຊິມາຣັດສະມິງ ພະສັງຄານັງ ທຸກຂະໂລກະພະຍັງ ວິວັດຊະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະຕົວນອກ ສັບພະເຄາະຕົວໃນ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການຄືນ ສັບພະເຄາະການແດດ ຮ້ອນເດືອນປີ ເຂົ້າມາ ດັບໄປ ສະເໜີຈັງໄລ ວິວັດຊະເຍ ສັບພະທານັງ ສັບພະລາພັງ ພະວັນຕຸເມ ລັກຂັນຕຸ ສຸລັກຂັນຕຸ ພາຍັງຣັດສະມິງ ພະພຸດທະຄຸນັງ ພາຍັງຣັດສະມິງ ພະທຳເມຕັງ ພາຍັງຣັດສະມິງ ພະສັງຄານັງ ທຸກຂະໂລກະພະຍັງ ວິວັດຊະເຍ ສັບພະໂສກ ສັບພະໂລກ ສັບພະໄພ ສັບພະເຄາະຕົວນອກ ສັບພະເຄາະຕົວໃນ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການຄືນ ສັບພະເຄາະການແດດ ຮ້ອນເດືອນປີ ບໍ່ດີເຂົ້າມາ ບໍ່ຮ້າຍອອກໄປ ທຸລັງດັບໄປ ສະເໜີຈັງໄລ ວິວັດຊະເຍ ສັບພະທານັງ ສັບພະລາພັງ ພະວັນຕຸເມ ລັກຂັນຕຸ ສຸລັກຂັນຕຸ ອຸດອນຣັດສະມິງ ພະພຸດທະຄຸນັງ ອຸດອນຣັດສະມິງ ພະທຳເມຕັງ ອຸດອນຣັດສະມິງ ພະສັງຄານັງ ທຸກຂະໂລກະພະຍັງ ວິວັດຊະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະຕົວນອກ ສັບພະເຄາະຕົວໃນ ສັບພະເຄາະການເວນ ສັບພະເຄາະການຄືນ ສັບພະເຄາະການຄືນ ສັບພະເຄາະການແດດ ຮ້ອນເດືອນປີ ບໍ່ດີເຂົ້າມາ ບໍ່ຮ້າຍອອກໄປ ທຸລັງດັບໄປ ສະເໜີຈັງໄລ ວິວັດຊະເຍ ສັບພະທານັງ ສັບພະລາພັງ ພະວັນຕຸເມ ລັກຂັນຕຸ ສຸລັກຂັນຕຸ ອິສາຣັດສະມິງ ສັບພະໂລກ ສັບພະໄພ ສັບພະເຄາະ ທົ່ວໂລກ ສັບພະເຄາະທົ່ວໄທ ສັບພະເຄາະກາງເວັນ ສັບພະເຄາະກາງຄືນ ສັບພະເຄາະກາງຄືນ ສັບພະເຄາະກາງແຍມ ເຄາະວັນເດືອນປີ ເຄາະດີເຂົ້າມາ ເຄາະຮ້າຍອອກໄປ ເໝືອນນ້ຳດັບໄຟ ສະເອດຈັງໄລ ວິວັດໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ອາກາລະສະມິງ ພະພຸດທະກຸນັງ ອາກາລະສະມິງ ພະທຳເມຕັງ ອາກາລະສະມິງ ພະສັງຄານັງ ທຸກຂະໂລກະພະຍາ ວິວັດໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະທົ່ວນອກ ສັບພະເຄາະທົ່ວໃນ ສັບພະເຄາະກາງເວັນ ສັບພະເຄາະກາງຄືນ ສັບພະເຄາະກາງຄືນ ສັບພະເຄາະກາງແຍມ ເຄາະວັນເດືອນປີ ເຄາະດີເຂົ້າມາ ເຄາະຮ້າຍອອກໄປ ເໝືອນນ້ຳດັບໄຟ ສະເອດຈັງໄລ ວິວັດໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ປະທະວີລະສະມິງ ພະພຸດທະກຸນັງ ປະທະວີລະສະມິງ ພະທຳເມຕັງ ປະທະວີລະສະມິງ ພະສັງຄານັງ ທຸກຂະໂລກະພະຍາ ວິວັດໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະທົ່ວນອກ ສັບພະເຄາະທົ່ວໃນ ສັບພະເຄາະກາງເວັນ ສັບພະເຄາະກາງຄືນ ສັບພະເຄາະກາງຄືນ ສັບພະເຄາະກາງແຍມ ເຄາະວັນເດືອນປີ ເຄາະດີເຂົ້າມາ ເຄາະຮ້າຍອອກໄປ ເໝືອນນ້ຳດັບໄຟ ສະເອດຈັງໄລ ວິວັດໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ສິລິວັດທະໂກ ຍະສະວັດທະໂກ ບາລະວັດທະໂກ ວັນນະວັດທະໂກ ສຸຂະວັດທະໂກ ໂຫຕຸ ສັບພະທາ ທຸກຂະໂລກາ ພະຍາ ເວລາ ໂສກາ ສັນຕຸ ຈຸປັດທະວາ ອະເນກາ ອັນຕະລາຍາ ວິວິນາ ສັນຕຸ ຈະ ເຕຊະສາ ໄຊຍະສິດທິ ທະນັງ ລາພັງ ໂສດທິ ພະຍັງ ສຸຂັງ ພະລັງ ສິລິ ອາຍຸ ຈະ ວັນໂນ ຈະ ໂພຄັງ ວຸດທິ ຈະ ຍະສະວາ ສະຕະວັດສະ ຈະ ອາຍຸ ຈະ ຊີວະສິດທິ ພະວັນຕຸ ເຕ. All right, folks, after the praying and ຕັກບາດ and lunch, and it's now time to do the ບຸນກະຖິນ parade. So they're gonna be walking three rounds around the, I think the Sim or the temple. I'm not sure which area, but they're gonna walk three rounds. So we're gonna follow the parade and enjoy. Which way are we going? How we go? I think we go that way. Go that way? Around here, around here. Three times, then we go to temple. Oh, sorry. Wait, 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 wait. ເອົາ ບັດນີ້ໄປເອົາໄມ້ອອກໄໝ ນີ້ນະ ໂອເຄ ໂອເຄ ເອົາ ໄປ ເອົາ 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 ໂອເຄ ເອົາ ແຖວ ຢູ່ເປັນແຖວ ຢູ່ເປັນແຖວ ໂອເຄເດີ ໂອເຄເດີ ເບິ່ງເດີ ສິນນຳກັນເດີ ກາບລົງສາມເທື່ອ. ເອົາໃຜຖືຂັນຕະຫຼອດໄປແຫ່ ເອົາມາທຸກຢ່າງ Taṃ dhammaṃ abhipūjayāma. Svākkhāto bhagavatā dhammo. Dhammaṃ namassāmi. Iminā sakkārena taṃ saṅghaṃ abhipūjayāma. Supaṭipanno bhagavato sāvakasaṅgho. Saṅghaṃ namāmi. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Saraṇagamanaṃ niṭṭhitaṃ. Sādhu āma bhante. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດຊະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິມານິ ປັນຈະ ສິກຂາປະທານິ ສີເລນະ ສຸກະຕິງ ຍັນຕິ. ສີເລນະ ໂພຄະສຳປະທາ ສີເລນະ ນິບພຸຕິງ ຍັນຕິ. ຕັດສະມາ ສີລັງ ວິໂສທະເຍ. ເອົາຕາມເດີ ບັດນີ້ເດີ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຸທິນນັງ ວັດຕະເມ ທານັງ ທານັງເມ ປະລິສຸດທັງ ອາສາວະຂະຍາວະຫັງ ນິບພານະປັດຈະໂຍ ໂຫຕຸ. ອະນາຄະເຕ ກາເລ ທຸຕິຍຳປິ ຕະຕິຍຳປິ ສຸທິນນັງ ວັດຕະເມ ທານັງ ທານັງເມ ປະລິສຸດທັງ ອາສາວະຂະຍາວະຫັງ ນິບພານະປັດຈະໂຍ ໂຫຕຸ. ອະນາຄະເຕ ກາເລ ອິມັງ ພັນເຕ ສະປະລິວາຣັງ ກະຖິນະຈີວະລະທຸດສັງ ສັງຄັດສາ ໂອໂນຊະຍາມະ. ສາທຸໂນ ພັນເຕ ສັງໂຄ ອິມັງ ສະປະລິວາຣັງ ກະຖິນະຈີວະລະທຸດສັງ ປະຕິຄັນຫາຕຸ ປະຕິຄະເຫຕະວາຈາ ອິມິນາ ທຸເສນະ ກະຖິນັງ ອັດຖະລະຕຸ ອຳຫາກັງ ທີຄະລະຕັງ ຫິຕາຍະ ສຸຂາຍະ. ຂ້າແຕ່ພະສົງຜູ້ຈະເລີນ ພວກຂ້ານ້ອຍທັງຫຼາຍ ຂໍນ້ອມຖວາຍຜ້າກະຖິນຈີວອນ ແກ່ພະພິກຂຸສົງ. ຂໍພະສົງຈົ່ງຮັບຜ້າກະຖິນຈີວອນຂອງພວກຂ້ານ້ອຍທັງຫຼາຍ. ເມື່ອຮັບແລ້ວ ຈົ່ງການກະຖິນດ້ວຍຜ້ານີ້ ເພື່ອປະໂຫຍດ ແລະ ຄວາມສຸກ ຄວາມຈະເລີນ ແກ່ພວກຂ້ານ້ອຍທັງຫຼາຍ. ສາທຸ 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 ອະນຸໂມທາມິ. ເອົາໄປຖວາຍ. ເອົາ ບາດນີ້ພວກກັນເຄື່ອງບໍລິວານ ຕົນບາລະມີ ຍໍ. ບໍ່ ເອົາ ເພາະວ່າເພິ່ນຍັງໄປຕຽມອັນນັ້ນຢູ່. ຍົກຂຶ້ນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຍົກ ອິມານິ ຕົ້ນບາລະມີ ມະຍັງ ພັນເຕ ຍົກຂຶ້ນຕົ້ນບາລະມີ ຍົກຂຶ້ນ ຜູ້ໃດຊື້ມາ ຕິຈີວະຣານິ ກະຖິນະ ທັງຜ້າຈີວອນພ້ອມ ທຸດສັດສາ ສາປະລິວາລະພູຕານິ ສັງຄັດສາ ໂອໂນຊະຍາມະ. ສາທຸໂນ ພັນເຕ ພິກຂຸສັງໂຄ ອິມານິ ຕິຈີວະຣານິ ກະຖິນະທຸດສັດສາ ສາປະລິວາລະພູຕານິ ປະຕິຄັນຫາຕຸ ອຳຫາກັງ ທີຄະລະຕັງ ຫິຕາຍະ ສຸຂາຍະ ຂ້າແຕ່ພະສົງຜູ້ຈະເລີນ ພວກຂ້ານ້ອຍທັງຫຼາຍ ຂໍນ້ອມຖວາຍ ຜ້າບໍລິວານກະຖິນ ຕົ້ນເງິນ ກັບທັງເຄື່ອງບໍລິວານທັງຫຼາຍເຫຼົ່ານີ້ ແກ່ພະພິກຂຸສົງ. ຂໍພະສົງຈົ່ງຮັບ ຜ້າບໍລິວານກະຖິນ ຕົ້ນເງິນ ກັບເຄື່ອງບໍລິວານທັງຫຼາຍເຫຼົ່ານີ້ ຂອງພວກຂ້ານ້ອຍທັງຫຼາຍ ເພື່ອປະໂຫຍດ ແລະ ຄວາມສຸກ ຄວາມຈະເລີນ ແກ່ພວກຂ້ານ້ອຍທັງຫຼາຍ ສິ້ນກາລະນານເທີນ. ສາທຸ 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 ອະນຸໂມທາມິ. ເຄື່ອງເອົາມາ ເອົາມາຖວາຍເພິ່ນ ເອົາມາ ເອົາມາ ເອົາຂຶ້ນມາເຄນມາເລີຍ ເອົາຂຶ້ນມາ ບໍ່ ເອົາຂຶ້ນມາປະໄວ້ຢູ່ເທິງນີ້ ເອົາມາໃສ່ໂຕະ ເອົາມາປະໃສ່ໂຕະ ໂຕະບົນ ທາງໃດມາປະໃສ່ໂຕະ ແລ້ວເງິນກໍເອົາຂຶ້ນມາພີ້ຄືກັນ ຕົ້ນເງິນ ຕົ້ນກະພຸດ ແລ້ວເຄນມາດຽວກັນເລີຍ. ຕົ້ນເງິນຂາວນັ້ນນະ ເອົາມາ ເອົາມາ ເອົາມາທາງນີ້ ເອົາມາທາງນີ້ ໂອເຄ ທາງນັ້ນຕັ້ງໄວ້ ທາງເທິງຫັ້ນກໍໄດ້ ຕັ້ງໄວ້ນະ ໂອເຄ ຕັ້ງຢູ່ຫັ້ນ. ເບື້ອງນັ້ນຕັ້ງເບື້ອງນັ້ນກໍໄດ້ ຕັ້ງໄດ້ ຕັ້ງທາງນັ້ນ ເບື້ອງນັ້ນກໍໄປເບື້ອງນັ້ນເລີຍ ໂອເຄ. ຖ້າຄືກັນ ຖ້າພີ່ນ້ອງ ລາດນີ້ເອົາຄົນໄປເບິ່ງທາງນັ້ນນຳແດ່ ທາງນັ້ນ ເທິງຝາເທິງນັ້ນ. ຖ້າເຂົາຊ້ອນໆ ເລີຍ ໄປຫັ້ນແລ້ວ ບໍ່ເປັນຫຍັງ ວາງໄວ້ ວາງໄວ້. ໃຜມີຂ້າງໃດສ່ວນຕົວເນາະ ຜູ້ຊື້ມາເປັນສ່ວນຕົວ ຢາກເຄນໃຫ້ພະອົງໃດ ຫຼືວ່າອາຈານອົງໃດກໍເຄນໃຫ້ເພິ່ນເດີ. ຜ້າກະຖິນະທານກັບທັງຜ້າອານິສົງບໍລິວານທັງຫຼາຍທັງປວງນີ້ເປັນຂອງຄະນະອຸປະຖຳວັດລາວເວລຸວັນນາຣາມ ພ້ອມດ້ວຍເຈົ້າສັດທາທຸກທົ່ວໜ້າ ຜູ້ປະກອບດ້ວຍສັດທາອຸດສາຫະ ພ້ອມພຽງກັນນຳມາຖວາຍແດ່ພະພິກຂຸສົງ ຜູ້ຢູ່ຈຳພັນສາຖ້ວນໄຕມາດໃນອາວາດນີ້. ຜ້າກະຖິນນະທານ ເປັນຂອງບໍລິສຸດ ພະບໍລົມມະພຸດທານຸຍາດໄດ້ ແລະ ມີຄຳພະອັດຖະກະຖາຈານຜູ້ຮູ້ພະບໍລົມມະພຸດທາທິບາຍ ສັງວັນນະນາໄວ້ວ່າ ພິກຂຸອົງໃດປະກອບດ້ວຍສີລະສຸດຕາທິຄຸນ ມີສະຕິປັນຍາສາມາດຮູ້ທຳມະແປດປະການ ມີບຸບພະກິດເປັນຕົ້ນ ພິກຂຸອົງນັ້ນຈຶ່ງສົມຄວນເພື່ອຈະກະທຳກະຖິນ ນັດຖາລະກິດຕາມພະບໍລົມມະພຸດທານຸຍາດໄດ້. ບັດນີ້ພະສົງທັງປວງ ຈະເຫັນສົມຄວນແກ່ພະພິກຂຸອົງໃດ ຈົ່ງພ້ອມກັນຍອມອະນຸຍາດໃຫ້ແກ່ພະພິກຂຸອົງນັ້ນເທີນ. ຜ້າກະຖິນນະທານ ກັບທັງຜ້າອານິສົງບໍລິວານທັງຫຼາຍທັງປວງນີ້ ຂ້ານ້ອຍພິຈາລະນາເຫັນສົມຄວນແກ່ພະອາຈານ ຈັນທະພອນ ອິນທະໂສພະໂຕ ເປັນຜູ້ມີສະຕິປັນຍາສາມາດ ເພື່ອກະທຳກະຖິນນັດຖະລະກິດ ໃຫ້ຖືກຕ້ອງຕາມພະບໍລົມມະພຸດທານຸຍາດໄດ້. ຖ້າພະພິກຂຸອົງໃດເຫັນ ຫັນບໍ່ສົມຄວນ ຈົ່ງທັກທ້ວງຂຶ້ນໃນທ່າມກາງລະຫວ່າງສົງທີ່ນີ້. ຖ້າເຫັນສົມຄວນແລ້ວ ຈົ່ງໃຫ້ສັດທະສັນຍານ ສາທຸການຂຶ້ນໃຫ້ພ້ອມໆກັນເຖີດ. ສາທຸ ສາທຸ ສາທຸ. ຕີຄ້ອງນຳແດ່ ອະນຸໂມທາມິ. ບາດນີ້ຊິຖວາຍກອງກະຖິນອີກເດີ ມັນຍັງບໍ່ທັນຄົບເບິດ. ເອົາ ເວົ້າຕາມນະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສົ້ນຝ້າຍມາພີ້. ໂອ້ ຝ້າຍ ເອົາຝ້າຍມາພີ້ມາ ເອົາຝ້າຍມາພີ້. ອິມານິ ພິມໂພພິມພັງ ອິມານິ ມັດຈັງ ພິມໂພພິມພັງ ອາສາລານັງ ປະລິຂາລະໂຈລັງ ລັດຖະອຸປະສຳປະທັງ ພຸດທັດສາ ປູເຊມິ ພິກຂຸຕັດເສວະ ພິກຂຸຕັດສາ ຕັດເສ ພິກຂຸຕັດເສ ປະເທມິ ປະເທມິ ໂອ້ ສາມເທື່ອ ອິມັງ ມັດຈັງ ພິມໂພພິມພັງ ອາສາລານັງ ປະລິຂາລະໂຈລັງ ພິກຂຸຕັດ ພິກຂຸຕັດເສມິ ເວົ້າອີກ ອິມັງ ມັດຈັງ ພິມໂພພິມພັງ ອາສາລານັງ ປະລິຂາລະໂຈລັງ ພິກຂຸຕັດເສວະ ເທມິ ສາທຸ ສາທຸ ສາທຸ. ຕີຄ້ອງ ຕີຄ້ອງ. ພົມມາຈາໂລກາທິປະຕິ ສະຫະປະຕິ ກະນັງສະເນ ຈີວະລັງ ອັນຍາຈາທາສັນຕິທະ ສັນຕະປະລະສັກຂາ ສາຕິກາ ເທສິຕະ ທຳມັງ ອະນຸກັມປິມັງ ປະສັງສັກຂະຈັງ ອາຣາທະນັງ ກະໂຣມະ. ພວກອອກໄປ ຕຽມ ບ່ອນຕຽມເພິ່ນໄປນັ່ງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ກ່ອນອື່ນຂໍນອບນ້ອມອະພິວາວັນທະນາແດ່ອົງສົມເດັດພະພຸດທາຜູ້ເລີດລ້ຳ, ຂໍກາບການພະຄຳສອນອະມອນຄຸນນຳ, ຄາລະວະພະສັງຄານັນວິໂສທິສີລາ, ຄາລະວະໂດຍສີລະສຽງພາສິດທິວະລັດຕະລະມົງຄຸນ, ເພີ່ມບຸນຜົນແດ່ສາທຸຊົນທັງຫຼາຍ. ອິທັງວັດທັງ ອັດສາມິກັງ ໄມຫັງ ບັງສະກຸລະຈີວະລັງ ໄມຫັງ ປາປຸນະຕິຕິ. ນະວະໂລກາດບັດນີ້ ອາດຕະມາພາບ ພະຈັນທະພອນ ອິດຕະໂສກະໂຕ ຂໍນອບນົບໄຫວ້ຄຸນພະສີລັດຕະນະໄຕ, ຄຸນພະແກ້ວສາມປະການ, ຄຸນພະພຸດຜູ້ເສີງລ່ຳ, ຄຸນພະທຳຜູ້ຊົງສູງ, ຄຸນພະສົງ, ຄະນະສົງວັດລາວເວລຸວັນ, ໝາຍມີ ຍາທ່ານໃຫຍ່ ຄຳໂຈມ ແກ້ວມະນີ, ປະມຸກປະທານຄະນະສົງ, ອາຈານໃຫຍ່ ບຸນມາ ແສງຈັນ, ພະອາຈານອານັນ ຈັນທະວົງ, ພະອາຈານສະວີວັນ ສຸລິນທອນ, ພະອາຈານຄຳຫຼາ, ພະອາຈານພັດທະນາ ແລະ ຄະນະອຸປະຖຳ, ຂໍສະແດງຄວາມເຄົາລົບຮັບ ຄະນະອຸປະຖຳ, ຄະນະຜູ້ອາວຸໂສ ແລະ ຄະນະສະຕີ ແລະ ສັດທາຍາດໂຍມສາທຸຊົນທັງຫຼາຍ. ໝາຍມີທ່ານເຈົ້າພາບ ເຈົ້າສັດທາທີ່ມາຮ່ວມກັນມາທອດທານຖວາຍ ຜູ້ລະເລັກຜູ້ລະນ້ອຍ ກໍໃຫ້ເກີດເປັນທານ ເປັນບຸນກະຖິນປະຈຳປີ 2568 ນີ້. ເນື້ອນາບຸນທີ່ມາຂອງບຸນກະຖິນນີ້ ເກີດຈາກຄວາມຍາກລຳບາກຂອງພະພິກຂຸສົງຈຳນວນ 30 ອົງ ທີ່ຈຳພັນສາໃນໄຕຣມາສ 3 ເດືອນ. ເມື່ອຫຼັງຈາກອອກພັນສາແລ້ວ ຈາກເມືອງປາໄຊຍະລັດ ເດີນທາງເຂົ້າມາພົບພະພຸດທະເຈົ້າທີ່ວັດເຊຕະວັນວໍລະວິຫານ ທີ່ເມືອງສາວັດຖີ. ເປັນລະດູຝົນ, ຝົນຕົກ, ຍາກໃນການເດີນທາງ ແລະ ຜ້າໄຕຈີວອນກໍບໍ່ມີ. ສະໄໝເມື່ອກ່ອນນີ້ແມ່ນຜ້າບັງສຸກຸນ, ໄດ້ຜ້ານີ້ມາຈາກສົບ, ສົບຂອງຜູ້ຕາຍ, ກວ່າຈະໄດ້ມາບໍ່ທຳມະດາແມ່ອອກ. ຍາກລຳບາກ ແລະ ກະຜ້ານີ້ກະຫຼາຍສີເຫຼືອເກີນ, ສີດຳ, ສີຂາວ, ສີເຫຼືອງ, ຜ້າສີຂາວໆ ຖືກຂີ້ຕົມແດ່ກະເປັນສີນ້ຳຕານ. ກະເລີຍ ພະພຸດທະອົງໄດ້ເຫັນຄວາມຍາກລຳບາກແບບນີ້ແລ້ວ ຈຶ່ງໄດ້ຊົງອະນຸຍາດໃຫ້ແກ່ພະພິກຂຸສົງວ່າ, ດູກ່ອນພິກຂຸທັງຫຼາຍ, ຜ້າທີ່ໄດ້ນຸ່ງຫົ່ມໄວ້ແລ້ວນີ້ ເປັນຜ້າຄ່ອນຂ້າງຈະເປື້ອນເປິ ຄວນ ຈຶ່ງມີພຸດທານຸຍາດໃຫ້ແກ່ພະພິກຂຸສົງ. ໝາຍມີ ຫຼັງຈາກອອກພັນສາແລ້ວ 1 ເດືອນ ຄວນຈະມີການໃຫ້ຮັບຜ້າກະຖິນະທານ ແລະ ຜ້າກະຖິນະທານນີ້ ຈະມີຢູ່ຫ້າຂໍ້ ຫ້າປະການທີ່ພະພຸດທະອົງຊົງອະນຸຍາດໃຫ້ ຫຼັງຈາກຜູ້ທີ່ໄດ້ຮັບແລ້ວ, ພິກຂຸຜູ້ໄດ້ຮັບກະຖິນ ຜູ້ຈຳພັນສາຄົບໄຕມາສ 3 ເດືອນ, ພະພຸດທະອົງຊົງອະນຸຍາດວ່າໄປໃສບໍ່ຕ້ອງບອກລານຳພິກຂຸດ້ວຍກັນ, ບໍ່ຕ້ອງຖືໄຕຈີວອນໃຫ້ຄົບຕຳລັບກໍໄດ້. ປະການທີສອງ ເອົາໄຕຈີວອນໄປໂດຍບໍ່ຄົບຕຳລັບໄດ້, ບໍ່ຕ້ອງຖືຈີວອນໄປຄົບສາມຜືນ. ສາມຜືນກໍມີຜ້າສັງຄະຕິງ, ຜ້າຈີວະຣັງ, ຜ້າກຸ້ມ ແລະ ປະການທີສາມ ສັນອາຫານເປັນໝູ່ຄະນະໄດ້, ສັນຮ່ວມກຸ່ມໃນໂຕະດຽວກັນໄດ້ເນາະ. ປະການທີສີ່ ເກັບຜ້າອະຕິເລກຈີວອນໄປຕາມຄວາມປາດຖະໜາ, ສະແດງວ່າເສັ້ນທາງເດີນເຂົ້າໄປເຜີຍແຜ່ສາສະໜາ ສາມາດຖືຫຼາຍຜືນໄດ້. ຍິ່ງມາຢູ່ການາດານີ້ອາກາດໜາວ, ຍິ່ງອານິສົງໃຫຍ່, ມະຫາອານິສົງເນາະ, ຍິ່ງຖືໃສ່ຜ້າຫຼາຍຜືນໄດ້. ປະການທີຫ້າ ລາບຍົດສັນລະເສີນທີ່ຈະໄດ້ຮັບນີ້ ຍ່ອມບັງເກີດມີແກ່ອົງຜູ້ຮັບ ແລະ ວັດທີ່ຈຳພັນສາຢູ່ ເປັນອານິສົງຮ່ວມກັນ. ສິ່ງດັ່ງກ່າວນີ້ຈຶ່ງເປັນມະຫາບຸນ, ເປັນຄວາມເມດຕາຂອງຄະນະສົງທີ່ເພິ່ນອະນຸຍາດໃຫ້ຮັບ ແລະ ຕາມດ້ວຍພຸດທານຸຍາດ ແລະ ກໍ່ໃຫ້ເກີດຄວາມສາມັກຄີພາຍໃນຊຸມຊົນ, ບ້ານ, ເມືອງ, ປະເທດ ແລະ ຕໍ່ພະພຸດທະສາສະໜາ. ເຊິ່ງທີ່ມາຫຼັກໆກໍຄືອານິສົງທີ່ສັດທາຍາດໂຍມທີ່ໄດ້ມາຮ່ວມກັນໃນມື້ນີ້, ໝາຍມີເຖົ້າແກ່, ພໍ່ແມ່, ຍາຕິ, ລູກຫຼານ. ໃນສະໄໝຄັ້ງເມື່ອກ່ອນ, ໃນສະໄໝພຸດທະການ, ມີຍາດຂອງພະມະຫາກັດສະປະທີ່ເປັນຄົນຍາກຈົນ. ຄວາມຍາກຈົນນີ້ເປັນແສນທີ່ຍາກລຳບາກ. ຊື່ວ່າຕິນນະປາລະບຸລຸດ ເປັນຄົນທຸກຍາກເດ້, ຊາວໄຮ່ຊາວນາ. ຕື່ນເຊົ້າມາຕ້ອງແບກຫາມຄັນເທນາ ປັ້ນກ້າ ສ່ຳຈະໄດ້ເຂົ້າມາ. ໂອ້ ບໍ່ທຳມະດາເນາະ ຄວາມຍາກຈົນ. ຈະວ່າຄວາມຍາກຈົນນີ້ຕິດຕາມຕົວຕະຫຼອດ ຈົນບໍ່ມີໂອກາດທີ່ຈະມີຊີວິດຢູ່ທີ່ດີ. ເພິ່ນໄດ້ປາດຖະໜາວ່າ ຖ້າຫາກວ່າມີຊັບສິນ ມີເງິນທອງພໍໃຊ້ ມີປັດໄຈສີ່ ມີເຂົ້ານ້ຳໂພຊະນາ ພາຊະນະອາຫານ ຈະຖວາຍ ແລະ ຈະສົ່ງເສີມພຸດທະສາສະໜາ ຈຶ່ງໄດ້ມີໂອກາດໃນການເຂົ້າເຝົ້າມະຫາເສດຖີທີ່ສຳນັກສິລິທຳມະເສດຖີ ສິລິທຳມະເສດຖີ. ດ້ວຍເຫັນຄວາມຕັ້ງໃຈຂອງຕິນນະປາລະບຸລຸດ ທີ່ໄດ້ທອດທານຖວາຍແບ່ງປັດໄຈເປັນສອງສ່ວນ, ສ່ວນທີໜຶ່ງໃຫ້ແກ່ຄອບຄົວ ໃຫ້ແກ່ຕົວເອງ, ສ່ວນທີສອງຖວາຍໃຫ້ແກ່ພຸດທະສາສະໜາ, ພະເຈົ້າພະສົງ ຖວາຍຜ້າ ແລະ ອະທິຖານວ່າ ຖ້າວ່າຂ້າພະເຈົ້າມີຄວາມທຸກຢູ່ໃນພາຍໃນກາຍໃນໃຈກໍດີ, ຄອບຄົວເຮືອນຊານມີຄວາມທຸກດ້ານສຸຂະພາບຮ່າງກາຍກໍດີ, ຂໍໃຫ້ຜ້າຜືນນີ້ເປັນຜ້ານຳຄວາມຈະເລີນຮຸ່ງເຮືອງໃຫ້ແກ່ຄອບຄົວເຮືອນຊານ, ໃຫ້ແກ່ຍາດຕິພີ່ນ້ອງ, ໃຫ້ແກ່ບຸກຄົນທີ່ລ່ວງລັບໄປ. ຂໍໃຫ້ອານິສົງຜົນບຸນນີ້ຈົ່ງມາເກີດມີໃນຊາດນີ້, ຊາດໜ້າ ແລະ ຊາດຕໍ່ໆໄປ. ເພາະສະນັ້ນແລ້ວ ອານິສົງຜົນບຸນນີ້ກໍເລີຍເປັນເຫດໃຫ້ດົນຈິດດົນໃຈໃຫ້ແກ່ມະຫາເສດຖີ ຊື່ວ່າສິລິທຳມະເສດຖີ ມີຄວາມອີ່ຕົນອີ່ດູສົງສານ ວ່າຜູ້ນີ້ເຊື່ອຖືພຸດທະສາສະໜາ, ຜູ້ນີ້ເປັນຜູ້ມີຄວາມຕັ້ງໃຈ, ຈຶ່ງກໍ່ໃຫ້ເກີດເປັນອານິສົງຜົນທານທີ່ຈະກ່າວມາເຖິງ ເຮັດໃຫ້ການເງິນການງານຂອງເພິ່ນຈະເລີນຮຸ່ງເຮືອງ ແລະ ໄດ້ຖວາຍ ໄດ້ມອບໃຫ້ເຂົ້າຂອງເງິນຄຳໃຫ້ເພິ່ນດຳລົງຊີບ ການມີຊີວິດຢູ່ທີ່ດີ. ຈຶ່ງເປັນທີ່ມາຂອງອານິສົງຄວາມສຸກທາງໂລກ ກໍຄືອານິສົງທາງໂລກ ຄວາມຈະເລີນຮຸ່ງເຮືອງ ຄວາມໝັ້ນຄົງໃນຊີວິດ ມີຊັບສິນອັນມາກ ບໍ່ລຳບາກໃນການລ້ຽງຊີບ ປະສົບຄວາມສຳເລັດໃນໜ້າທີ່ການງານ ມີຊັບສົມບັດ ຈະເລີນດ້ວຍຮູບງາມ ມີກຽດຕິຍົດ ໜ້າຍົກຍ້ອງສັນລະເສີນ ເປັນທີ່ຕັ້ງແຫ່ງສັດທາ ອານິສົງທາງທຳ ຄວາມຜ່ອງໃສທາງໃຈ ຈິດໃຈບໍລິສຸດຜ່ອງໃສ ສະເໝີຕັ້ງໃຈ ເປັນສະມາທິ ເຂົ້າເຖິງທຳໄດ້ງ່າຍ ເປັນບຸນເປັນກຸສົນຕິດຕົວ ມີຊັບສົມບັດ ມີກຸສົນພາຍພັກເບື້ອງໜ້າໄດ້ເຕັມທີ່ ເກີດໃນສຸຄະຕິພົບພູມທີ່ດີ ແລະ ຍັງໄດ້ມີບາລະມີສູງສຸດ ຊື່ວ່າບຸກຄົນທີ່ທອດທານຖວາຍກະຖິນໜຶ່ງຄັ້ງໃນຊີວິດເນາະແມ່ອອກ ໜຶ່ງຄັ້ງໃນຊີວິດ. ແຕ່ແມ່ອອກນີ້ຄືຈະຫຼາຍຄັ້ງແລ້ວເນາະ. ໃຜເຄີຍທອດຄັ້ງແລກຂອງຊີວິດແດ່ ຍົກມືຂຶ້ນແດ່. ຄັ້ງໜຶ່ງຂອງຊີວິດນີ້ ມັກຈະປາດຖະໜາເປັນພະພຸດທະເຈົ້າ, ພະພຸດທະພູມ ຫຼື ອັກຄະລະສາວົກ ຫຼື ພົບພູມອໍລະຫັນ ພະນິບພານສຳເລັດໄດ້ດ້ວຍບຸນບາລະມີອັນເຕັມປ່ຽມ. ຄັ້ງແລກຕ້ອງອະທິຖານເອົາແນວ ຄັ້ງສອງ ຄັ້ງສາມໄປ ຂໍໃຫ້ຂ້າພະເຈົ້າມີຄວາມສຸກ ມີຄວາມອົບອຸ່ນໃນຄອບຄົວເຮືອນຊານ ສຸກກາຍສຸກໃຈ. ແລະ ສິ່ງດັ່ງກ່າວນີ້ກໍ່ໃຫ້ເກີດເປັນທານ ຢ່າງເຊັ່ນ ຕິນນະປາລະບຸລຸດໄດ້ຮັບອານິສົງນີ້ໄປເຕັມໆ ໃນການສ້າງບຸນສ້າງກຸສົນ ແລະ ມະຫາເສດຖີ ບຸລຸດລະປະເສດຖີ ກໍໄດ້ຮັບບຸນກຸສົນນີ້ຕ້ອຍຕາມກັນໄປ. ຖືວ່າວັດລາວເວລຸວັນເຮົານີ້ໄດ້ທອດທານຖວາຍ ໝາຍມີສັດທາຍາດໂຍມສາທຸຊົນທັງຫຼາຍ. ອາດຕະມາເອງຂໍວິງວອນເອົາຄຸນພະສີລັດຕະນະໄຕ ຈົ່ງມາປົກປ້ອງປົກປັກຮັກສາໃຫ້ແກ່ສັດທາຍາດໂຍມສາທຸຊົນທັງຫຼາຍ. ຖ້າຫາກວ່າການຖວາຍຄັ້ງນີ້ເປັນຄັ້ງແລກ ຂໍໃຫ້ສັດທາຍາດໂຍມຕັ້ງຈິດຕັ້ງໃຈອະທິຖານວ່າ ຂໍໃຫ້ຄັ້ງນີ້ໃຫ້ຂ້າພະເຈົ້າ ແລະ ຄອບຄົວຂອງຂ້າພະເຈົ້າມີຄວາມສຸກ. ຜູ້ທີ່ວ່າຍາດຕິພີ່ນ້ອງລ່ວງລັບໄປ ຖ້າຫາກວ່າທ່ານຕົກທຸກ ຂໍໃຫ້ໄດ້ພົ້ນຈາກທຸກ, ຖ້າຫາກວ່າສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປ. ຢ່າຢ້ານກົວສິ່ງໃດ, ຈິດໃຈຕ້ອງມີກຳລັງແຮງ, ຄວາມລະຫວາດລະແວງຕ້ອງທຳມະດາ, ຕະຫຼອດເວລາຕ້ອງມີການເຄື່ອນໄຫວ, ເອົາໃຈໃສ່ໃນການຍົກຍ້ອງ, ມອງໂລກໃນແງ່ດີ, ມີຄວາມຈິງໃຈ, ໃຝ່ຫາຄວາມຮູ້, ຕໍ່ສູ້ກັບຄວາມດຸໝັ່ນ, ຊື່ສັດ, ປະຢັດ ແລະ ອົດທົນ. ແລະ ທ້າຍສຸດສຸດທ້າຍນີ້ ຂໍອວຍພອນໄຊໃຫ້ແກ່ສັດທາຍາດໂຍມສາທຸຊົນທັງຫຼາຍ. ອາຍຸຂໍໃຫ້ຍືນຍາວໝັ້ນ ຄ່ອຍກວ່າເປົ່າພັດສາ, ວັນນະຂໍໃຫ້ສີໃສແຈ້ງ ດັ່ງພະຈັນວັນເພັງພັດເປົ່າ, ສຸຂະກາຍ ແລະ ໃຈສຸກສະບາຍ, ພະລະນາໄມແຂງແຮງຈະເລີນຍາວໄວ ທຸກເມື່ອ ທຸກຍາມ ທຸກລາຕີການ ດ້ວຍເທີ້ນ. ສາທຸ. ຂໍຈະເລີນພອນ ແກ່ລູກແກ່ຫຼານ ແກ່ພີ່ແກ່ນ້ອງ ແກ່ຍາດສະໜິດມິດສະຫາຍທັງຫຼາຍ ພ້ອມພຽງເວລາກຳມັດຜ້າກະຖິນ ວັດລາວເວລຸວັນ ປີໜຶ່ງເຂົາໃຫ້ເທດວິໄນ ເພິ່ນໃຫ້ທອດເທື່ອດຽວກະຖິນ ມັນເປັນກາລະເວລາ. ເພາະສະນັ້ນວ່າ ຄັນວ່າມີສອງອັນສາມບໍ່ໄດ້ ເພິ່ນຈັດເປັນຂອງອັດຖະຫັ້ນນະ ຄັນສູດກໍສູດແຕ່ຂອງດຽວ ເປັນສັງຄະຕາໂມ ທີ່ໜຶ່ງເຮັດໄດ້ເທື່ອໜຶ່ງ ພະສົງບາດນີ້ ທາງເວົ້ານີ້ ທີນີ້ ຄັນມີອົງໜຶ່ງບໍ່ເປັນກະຖິນ ຈື່ໄວ້ ໃຫ້ມາທອດໃຫ້ບໍ່ເປັນ ອ່ານບໍ່ໄດ້ນະ ນັບແຕ່ຫ້າ ຄັນບໍ່ໄດ້ແທ້ກໍ ອັນນີ້ມີສອງ ສາມ ກໍຫ້າ ມັນບໍ່ເອີ້ນວ່າໃຫ້ຄົບຫ້າ ຈັ່ງໄດ້ ໃຫ້ຈື່ໄວ້ ຈື່ໄວ້ວ່າວັດໃດເຂົາມີວັດ ພວກນັ້ນເຂົາຢາກທອດ ອັນນັ້ນເຂົາເສຍໃຈ ເຮົາຖືກວຽງຈັນນີ້ ແມ່ອອກຄຳພົງເທື່ອ ທີ່ໄປທອດວັດນາ ອາຈານ ກໍລາຍຢາກໄປທອດວັດ ອັນມີພະອົງດຽວໄດ້ບໍ່? ກໍບໍ່ໄດ້ ເຂົາວ່າຈັ່ງໃດບໍ່ເຮັດ ຢ່າເລື່ອງຂອງເຂົາຫັ້ນນະ. ເພາະສະນັ້ນພະສົງຄົບບໍລິບູນນີ້ ເຫັນບໍ່? ເຮົາໄດ້ອານິສົງເຕັມເມັດເຕັມໜ່ວຍ ບໍ່ໄດ້ແປ້ວໄດ້ແມງ ແຕ່ວ່າສຳຄັນໃນຈິດໃຈ ຄັນຈິດໃຈບໍລິສຸດຜຸດຜ່ອງແລ້ວນັ້ນໄດ້ ເຫັນບໍ່? ພວກນ້ອງກະຖິນບູດກະຖິນເນົ່າ ໄປເປັນໃດ? ຄັນຖິນບູດກໍມາທານໜ້າບູດຈູຢູ່ ຄັນຖິນເນົ່າຄືເຂົາຂ້າສັດ ຄັນຖິນມົວໝອງກັບອັນນັ້ນ ວ່າຫຍັງ ອັນກິນເຫຼົ້າເມົາສຸລາ ມີການພະນັນ ເລື່ອງອັນກະຖິນນີ້ເຮັດຍາກທີ່ສຸດ ໃຫ້ຖືກຕ້ອງຕາມວິໄນ ບໍ່ແມ່ນຂອງງ່າຍເດ້ ວ່າຊິເຮັດໄປຕາມເພິ່ນເຮັດເນາະ ເຮັດ ອານິສົງໄດ້ແຕ່ບໍ່ຈັກ ໄດ້ບໍ່ໄດ້ກໍເລື່ອງຂອງບໍ່ໄດ້ ແຕ່ບໍ່ໄດ້ນະ ປານນັ້ນຮູ້ຈັກ ຄັນມີສັດທາແລະຕັ້ງໃຈ ຢ່າງທ່ານເຄີຍເວົ້າວ່າ ທຸກສິ່ງທຸກຢ່າງມັນເກີດຂຶ້ນຈາກໃຈ ຄັນບໍ່ມີໃຈເປີດພາວະນາ ບໍ່ມີໃຈມີສັດທາແຫຼະ ບໍ່ໄດ້ອານິສົງ ຫຼືວ່າທານໄປແລ້ວ ຖືວ່າເສຍໃຈເດ້ ເຮົາວ່າຢາກທານໃຫ້ຜູ້ນັ້ນຜູ້ນີ້ ເວົ້າທານຖືກຫຍັງກໍເລື່ອງຂອງເຮົາ ແຕ່ທີ່ມັນຈະອານິສົງເຕັມ ຄັນວ່າກິນແຮງແຂງໃຈ ເຮົາບໍ່ຕ້ອງໃຫ້ ຕ້ອງບໍລິສຸດໂລດ. ເພາະສະນັ້ນ ພະລະມະໂນ ປຸບພັງຄະມະທຳມະໂນ ມະໂນເສດຖາ ພຸດທະເຈົ້າວ່າສຳເລັດດ້ວຍໃຈ ເຮັດຫຍັງທຸກສິ່ງດ້ວຍໃຈ ຄັນໃຈບໍ່ບໍລິສຸດ ທານໜ້ອຍກໍໄດ້ຫຼາຍຄືກັນ ບໍ່ແມ່ນຊິທານຫຼາຍຫຼາຍ ທານໜ້ອຍໄດ້ໜ້ອຍ ຄືຄູບາບາງອົງເພິ່ນບໍ່ແມ່ນຈັ່ງນີ້ ໜ້ອຍຫຼືຫຼາຍມັນຂຶ້ນກັບໃຈເຮົາ ເພາະໃຈເປັນຂອງສຳຄັນ. ເຫັນບໍ່? ເວລາເຮົາເວົ້າຫຍັງ ຄັນເຮົາຮ້າຍຈັ່ງຊີ້ ອັນນັ້ນໃຈມັນຂຶ້ນໂລດ ຄັນເຮົາເປັນບຸນກໍໜ້າຍອມແຍ້ມແຈ່ມໃສກໍໄດ້ບຸນ ຄັນເຮົາກະຈອກກາແຈກບໍ່ເປັນຕາເອົາຊິປ້ອນ ໃຫ້ຄືກັນວ່າຖິ້ມໃຫ້ຈັ່ງຊີ້ກໍບໍ່ໄດ້ ຕ້ອງເຮັດນີ້. ເຂົາເຈົ້າມີອານິສົງ ເຮົາເຮັດຫຍັງຄືກັນ ຄືນຳຄອບຄົວຄືກັນ ເພາະວ່າໃຈຄົນເຮົານີ້ມັນດີຫຼືຊົ່ວຈັ່ງຊີ້ ຜົວເມຍຢູ່ນຳກັນຈັ່ງຊີ້ ອັນນີ້ບໍ່ແມ່ນສັ່ງສອນເນາະ ໃຫ້ກັນຟັງຊື່ໆ ຄັນຜົວບໍ່ຖືກຫູກັບເມຍນີ້ ພະບໍ່ຖືກເມຍ ເມຍກໍດ່ານຳໃສ່ ຄັນຜົວເວົ້າບໍ່ຖືກ ເມຍນຳ ຜົວເວົ້າບໍ່ຖືກ ເມຍກໍດ່ານຳເໝືອນກັນ ເພາະວ່າກິເລດຕັນຫາຂອງຄົນນີ້ເປັນຂອງສຳຄັນ. ເພາະສະນັ້ນ ເລື່ອງການຕັດສະຮູ້ຂອງພະອະລະຫັນບໍ່ແມ່ນໃຊ້ງ່າຍເດ້. ມັນສ້າງສົມບາລະມີມາເທົ່າໃດຍຸກເທົ່າໃດຊາດ ເພິ່ນຈະມາເປັນພະພຸດທະເຈົ້າໄດ້ ມາເປັນອະລະຫັນໄດ້ ຄືເຮົາຈະມາເຮັດສ່ຳນີ້ບໍ່ໄດ້ ແຕ່ວ່າສະສົມໄວ້ແຕ່ລະເທື່ອ ຊາດນີ້ເຮົາໄດ້ສ່ຳນີ້ ຊາດໜ້າຕໍ່ໄປກໍ ຄັນມາພົບສາສະໜາພຸດກໍເຮັດໄປອີກຈັ່ງຊີ້ ເພາະວ່າບຸນເປັນທີ່ເພິ່ງຂອງເຮົາ ຄັນບາບເປັນອັນຕະລາຍແກ່ເຮົາເນາະ ຄັນບຸນນີ້ຫຼາຍກໍບໍ່ໜັກ ຄັນມັນເປັນໂຕຖືກໂຕລົດໂຕຕະໄຄກໍບໍ່ໜັກ ຄັນວ່າບາບເລັກນ້ອຍກໍໜັກ ເຫັນບໍ່? ບໍ່ໄດ້ຕິດບາບເລີຍ ເຮົາຮູ້ຈັກວ່າຄວາມຈິງມັນທຸກກໍຢູ່ເປັນສຸກ ນອນບໍ່ເປັນສຸກ ຄັນມີບຸນນີ້ສະບາຍ ຫຼາຍບຸນຫຼາຍກວ່າຫຼາຍບາບ. ເພາະສະນັ້ນລູກຫຼານທັງຫຼາຍ ເຮົາຊິມາທອດກະຖິນມື້ນີ້ ລ້ວນແລ້ວແຕ່ມີເຈດຕະນາສັດທາເຫຼື້ອມໃສປົກປັກຮັກສາວັດວາສາສະໜາ ວັດຈະດີມີເລີດທ່ານວ່າເປົ້າບ້ານຊ່ວຍ ມັນຈະສວຍສົມຜົນງາມນີ້ ກໍຍ້ອນມີພະສົງອົງເຈົ້າເທສະນາວ່າກ່າວ ຖ້າເຮົາໄປຖືສາສະໜາອື່ນກໍໄດ້ ແຕ່ວ່າຄົນດີ ແລະ ຄົນຊົ່ວເຂົາສອນໄປແບບໃດແດ່? ພຸດທະເຈົ້າຂອງເຮົາບໍ່ໄດ້ເກີດມາແລ້ວ ຕ້ອງແກ່ ຕ້ອງເຈັບ ຕ້ອງຕາຍນີ້ ແມ່ນວ່າຊິພະເຈົ້າຕາຍຕາງ ບໍ່ແມ່ນຈັກແປກ ຖ້າຕາຍໄປແລ້ວ ອັນນັ້ນນະ ເຮົາກໍສະສົມບຸນໄວ້ ບຸນເປັນສິ່ງພາເຮົາໄປເກີດ. ຄັນເຮົາສະສົມໄວ້ບຸນຫຼາຍຈັ່ງຊີ້ ໄປເກີດຈັ່ງຊີ້ກໍສະບາຍ ລາງເທື່ອໄປບໍ່ທຸກບໍ່ຍາກເດ້ຊະ ກໍຂາດແລງແກງຂາດໝໍ້ ບໍ່ມີຄຳສັ່ງສອນສັ່ງສອນເຮົາ ຕາກໍມືດ ຫູກໍມືດ ບໍ່ຮູ້ຈັກຫຍັງຈັ່ງຊີ້ ໄປກໍໄປຕົກນະລົກ ຂັບຕາມພະນໍໄດ້ ກໍບໍ່ຄິດຕົວະ ຄັນວ່າຮູ້ແຈ້ງຕາໃສ ຮູ້ຈັກບາບຈັກບຸນ ຮູ້ຈັກຄຸນຈັກໂທດ ຮູ້ຈັກຄຸນພໍ່ຄຸນແມ່ ຂອງຄູບາອາຈານ ຮູ້ຈັກພະພຸດທະເຈົ້າ ຄືເຮົາໄຫວ້ພະຈັ່ງຊີ້ ເຮົາສັນລະເສີນຄຸນຂອງພະພຸດທະເຈົ້າ ອະລະຫັງສຳມາສຳພຸດໂທນີ້ ພະພຸດທະເຈົ້າເປັນອະລະຫັງ ອະລະຫັງແປວ່າລະກິເລດ ຄາຍກິເລດ ຄວາມຊົ່ວບໍ່ມີ ມີແຕ່ຄວາມດີອະດ້ອຍ ຈຶ່ງມາເປັນພະເຈົ້າໄດ້ ນາຍ ເພາະວ່າໃຜຢາກໄດ້ກໍໄປ ຢາກໄດ້ ຢາກເຮັດຫຍັງກໍໄດ້ ໂອ້ ມັນຈັ່ງນີ້ ຄັນເຮົາເອົາຕາລາໄປແລ້ວ ເຮົາທັງຫຼາຍເປັນລູກພຸດຈັ່ງຊີ້ ຕ້ອງໃຫ້ຖືຕາມພຸດ ຄັນລະເມີດພຸດ ເພິ່ນວ່າມັນບາບ ມັນຈະໄປຕາມຂະບວນຈັ່ງຊີ້ ເພິ່ນວ່າໄປກະຖິນກໍໄປ ໄປວັດກໍໄປ ເລື່ອງບຸນເລື່ອງທານນີ້ໃນໃສກໍໄດ້ ໃນວັດໃນວາເຮົາກໍໄດ້ ໃນເຮືອນກໍໄດ້ ເຮົານັ່ງໃຈນີ້ ອັນແບບສະມາທິ ເຮົາຈະຮູ້ຈັກວ່າຕົວເອງເປັນຫຍັງ ເກີດມາເພື່ອຫຍັງ ຄັນເວົ້າແລ້ວເວົ້ານະ ເຮັດທຳນະ ເຮົາບໍ່ໄດ້ເປັນເຈົ້າໃດ ມີແຕ່ຂອງເໝັນນຳຕົວເຮົາ ຕາຍໄປແລ້ວກໍແຮ່ງເໝັນ ໃຜບໍ່ເອົາມາໃຫ້ຫຍັງໄດ້ ເຮົາໄດ້ຍິນແຕ່ໃນເຟສບຸກ ເຂົາເວົ້າເອົາຊີ້ນຄົນມາຜັກໃສ່ຊີ້ນໝູ ອັນນັ້ນເພິ່ນກໍເຂົ້າໄປກວດເບິ່ງ ເຮົາເຫັນໃນໂພສ ເຂົາບໍ່ຢາກຮູ້ເລີຍ ຊິແບບບໍ່ຫຼືບໍ່ແລ້ວ ອັນນີ້ຟັງໄດ້ ທັງສອງຂອງປອມກໍມີ ເພາະສະນັ້ນລູກຫຼານທັງຫຼາຍ ມາບຸນມາທານນີ້ ມາປົກປັກຮັກສາວັດວາສາສະໜາເຮົາ ເຮົາຢ່າໄດ້ເບິ່ງແລ້ວ ຜູ້ເຖົ້າຜູ້ແກ່ຜູ້ອັນນັ້ນສືບທອດກັນມາ ເຂົາເຈົ້າໄປຫຼາຍແລ້ວ ມີແຕ່ເຮົາໜຸ່ມເຮົານ້ອຍ ເຮົາຊິເປັນຜູ້ເຖົ້າເປັນຫົວໜ້າ ຄັນໄດ້ລູກສອງລູກສາມ ມີເຫຼນມີຫຼານກໍເຖົ້າແລ້ວ ບໍ່ແມ່ນເຮົາໜຸ່ມໃດ ພະພຸດທະເຈົ້າເພິ່ນບໍ່ໃຫ້ລືມຕົວເອງ ໃຫ້ຮັກສາຕົວເອງ ເພາະເວລາເຖົ້າແລ້ວກໍຍັງຍິ້ມ ແມ່ຜົວນ້ອຍບໍ່ຂໍໂທດ ເມຍນ້ອຍ ເມຍນ້ອຍບໍ່ເປັນເຖົ້າ ເຮົາເຖົ້າບໍ່ຢູ່ຂອງເຖົ້າ ປົກປັກຮັກສາຊີວິດຂອງເຮົາ ໃຫ້ມີຄຸນທຳໃນຕົວເຮົາ ຂໍອຳນາດທ້າຍຊີວິດ ຂໍອຳນາດຄຸນພະພຸດ ຄຸນພະທຳ ພະສົງ ຈົ່ງບັນດົນຍາດໂຍມທັງຫຼາຍ ໃຫ້ມີແຕ່ຄວາມສຸກຄວາມຈະເລີນທຸກທ່ານທຸກຄົນເທີ້ນ. ຢາດນ້ຳໃຫ້ເດີ ຕຽມນ້ຳຢາເດີ ໄປນີ້ໄປນີ້ເດີ ຕຽມໄວ້. ຄາລະວະນຳກັນເດີ ບັດນີ້ເດີ. ກາເຍນະ ວາຈານະ ວະ ເຈຕະສະ ວາ ພຸດເທ ກຸກະມັງ ປະກະຕັງ ມະຍາຍັງ ພຸດໂທ ປະຕິຄັນຫາຕຸ ອາຈະຍັນຕັງ ກາລັນຕະເລ ສັງວະລິຕຸງ ວະ ພຸດເທ. ກາເຍນະ ວາຈານະ ວະ ເຈຕະສະ ວາ ທຳເມ ກຸກະມັງ ປະກະຕັງ ມະຍາຍັງ ທຳໂມ ປະຕິຄັນຫາຕຸ ອາຈະຍັນຕັງ ກາລັນຕະເລ ສັງວະລິຕຸງ ວະ ທຳເມ. ກາເຍນະ ວາຈານະ ວະ ເຈຕະສະ ວາ ສັງເຄ ກຸກະມັງ ປະກະຕັງ ມະຍາຍັງ ສັງໂຄ ປະຕິຄັນຫາຕຸ ອາຈະຍັນຕັງ ກາລັນຕະເລ ສັງວະລິຕຸງ ວະ ສັງເຄ. ຄ່ອຍໆ ຄ່ອຍໆ ມັນດັງ. ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນີ ໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທັນຕິ ສັບພັນຍາ ວະທັນຍຸ ວິທະມັດສະລາ ກາເລນະ ທິນນັງ ອະລິເຍສຸ ອຸສຸພູເຕສຸ ຕາທີສຸ ວິຕະສັດມະນາ ຕັດສາ ວິປຸລາ ໂຫຕິ ສັນຕິ ຕະຖາ ອະນຸໂມທັນຕິ ເວຍຍະວັດຈັງ ກະໂຣນຕິ ວານະ ເຕນະ ທັກຂິນາ ໂອນາ ເຕປິ ປຸນຍັງ ສັບພະກິໂນ ຍານິ ປາລະໂລກາສະມິງ ປະຕິພາໂຫຕິ ປະລິນັນຕິ ນະກະເມນະ ອຸປະຊາຍະ ຄຸນຸດຕະລາ ຈາລິຍຸປະກາລະຈະ ມາຕາປິຕາຈະ ຍາຕະກາ ປິຍາມະມັງ ສຸລິໂຍ ຈັນຕິມາລາ ສະກຸນະວັນຕາ ນາລາປິຈາ ພົມມາມາລາຈະ ອິນທາ ຈັນໂທ ໂລກາປາລາຈະ ເທວະຕາ ຍະໂມ ເມດຕາ ມະນຸດສາຈະ ມາສັດທາ ເວລິຄາທິຈາ ສັບເພສັດຕາ ສຸຂີໂຫນຕຸ ປຸນຍານິ ປະກະຕານິ ເມ ສຸຂັງຈະຕິວິທັງ ເທນຕຸ ຂິບພັງ ປະເພທະໂວ ມະທັງ ອິມິນາ ປຸນຍະກຳເມນະ ອິມິນາ ອຸທິເສນະຈະ ຂິບພະຫັງ ສຸລະເພ ເອວະ ຕະນຸປະທານະ ເສທະນັງ ເຍ ສັນຕາ ເຍ ຫິນາ ທຳມາ ຍາວະ ນິບພານະໂທ ພະມັງ ລັກສັນຕຸ ສັບພະທານິວະ ຍັດສະ ສະໂທ ພະເວ ພະເວ ອຸສຸຈິຕັງ ສັນຕິປັນຍາ ສັນເດໂຄ ນິຍາມິມາລາລາ ລະພັນຕຸ ໂລກັດສັງ ກາຕຸນຈະ ວິເຍສຸ ເມ ພຸດທາທິພາວະໂລ ນາໂທ ທຳໂມ ນາໂທ ວະໂລ ທຳໂມ ນາໂທ ປັດເຈກະພຸດໂທຈະ ສັງໂຄ ນາໂທ ຕະໂລ ມະມັງ ເຕສຸ ທຳມານຸພາເວນະ ມາໂລກັດສັງ ລະພັນຕຸ ມາ ທຸກຂະປັດຕາຈະ ນິທຸກຂາ ພະຍາປັດຕາຈະ ນິພະຍາ ໂສກະປັດຕາຈະ ນິໂສກາ ໂຫນຕຸ ສັບເພປິ ປານິໂນ ເອຕະວະຕາຈະ ອັມເມຫິ ສຳປະທັງ ປຸນຍະສຳປະທັງ ສັບເພເທວາ ອະນຸໂມທັນຕຸ ໂຫນຕຸ ສັບເພສັດຕາ ພະຍາປັດສາ ໂຫນຕຸ ສັບເພສັດຕາ ອະນີກາ ໂຫນຕຸ ສັບເພສັດຕາ ສຸຂີ ອັດຕານັງ ປະລິຫາຣັນຕຸ ສຸຂີ ສຸຂີ ຍະໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ທະວັງ ວິຊະໂຍ ໂຫຫິ ຊະຍະໂສ ຊະຍະມັງຄະເລ ອະປະລາຊິຕາ ມະລັງເກ ສີເສ ປັດຖະວິໂພຄາເລ ອະພິເສເກ ສັບພະພຸດທານັງ paṇidhī te padakkhiṇā padakkhiṇāni katvāna labhantatthe padakkhiṇe. Handa dāni mayaṃ bhante āpucchāma bāhuṃ, mayaṃ bāhuṃ karaṇīya. Sādhu bhante. Sabbe devā sakkaccaṃ mayaṃ vandāno okāsārādhanaṃ karoma. ເປັນອັນວ່າພິທີທອດຜ້າກະຖິນ. Alright, folks, that will conclude our Bun Kathin at Wat Lao Welawan today. Thanks for watching. Hope everybody good health, happiness, and prosperity. Take care. Bye for now.